ມື້ນີ້ນ້ອງສາວມາແຕ່ກຸງເທບວ່າຢາກກິນກ້ອຍກະປອມພີ່ນ້ອງ. ແມ່ປ້າເອີຍ ມາເຮັດກ້ອຍກະປອມໃຫ້ກິນແດ່. ມື້ນີ້ແມ່ປ້າກໍຊິເຮັດກ້ອຍກະປອມອີກແລ້ວເດີພີ່ນ້ອງ. ພຸ້ນນະ ກະປອມຍັງສົດໆເປັນໆພຸ້ນນະ. ປາດໂທ້ພີ່ນ້ອງ ຢູ່ບ້ານເຮົາກິນແບບຂອງບ້ານເຮົາພີ່ນ້ອງ ຂອງທຳມະຊາດ. ກິນຫຍັງອີ່ຫຍັງກໍບໍ່ແພ້ກິນຂອງບ້ານເຮົາເນາະພີ່ນ້ອງ. ອາຫານບ້ານໆເດີ ກ້ອຍກະປອມ. ມາພີ່ນ້ອງ ແມ່ປ້າກໍມາປີ້ງກະປອມອີກແລ້ວເດີພີ່ນ້ອງ. ຊິເຮັດກ້ອຍກະປອມໃຫ້ນ້ອງສາວກິນພີ່ນ້ອງ. ນີ້ ອາຫານບ້ານເຮົາພີ່ນ້ອງເອີຍ. ເບິ່ງ ວ່າເປັນຕາແຊບ ຫອມຫຸຍໆແລ້ວເດີພີ່ນ້ອງ. ນີ້ເດ້ ກ້ອຍກະປອມ ປາດໂທ້ພີ່ນ້ອງ. ມື້ນີ້ແມ່ປ້າບໍ່ໄດ້ເຮັດຢູ່ຖຽງນາແມ່ປ້າເດີພີ່ນ້ອງ ຊິມາເຮັດຢູ່ເຮືອນນ້ອງຊາຍ ເຮືອນບ່າວແມັກພີ່ນ້ອງ. ຊິມາເຮັດກ້ອຍກະປອມ ກຳລັງປີ້ງຕອນນີ້. ນ້ອງກະປ້າກໍມາຮອດຂັ້ນທີ່ແມ່ປ້າອັນພັກແລ້ວເດີພີ່ນ້ອງ. ກ້ອຍກະປອມເຮົາກໍຕ້ອງມາພັກ ບັດນີ້ຫຼັງຈາກເຮົາປີ້ງສຸກແລ້ວ ເຮົາກໍຊິມາພັກເດີພີ່ນ້ອງ. ເຮັດໃຫ້ນ້ອງສາວມາແຕ່ກຸງເທບພີ່ນ້ອງເອີຍ. ຢູ່ໃນເມືອງເພິ່ນວ່າກິນແຕ່ອາຫານໃນເມືອງ ແລ້ວຢາກກິນອາຫານບ້ານເຮົາ ວ່າກິນກ້ອຍກະປອມ. ມື້ນີ້ກໍມີຍ່າມາຫຼິ້ນນຳພີ່ນ້ອງ. ບ້ານໃກ້ບ້ານສາວພອນນັ້ນແຫຼະພີ່ນ້ອງ. ມື້ນີ້ບໍ່ມີສາວພອນເດີ ມີແຕ່ແມ່ປ້າ ມື້ນີ້ກັບຍ່າພີ່ນ້ອງ. ເວົ້າແບບພາສາບ້ານອີ່ປ້າ ຄັນວ່າເປັນຜູ້ໃຫຍ່ທາງຜົວພີ່ນ້ອງ ເອີ້ນຍ່າ. ມາກິນກ້ອຍກະປອມນຳກັນຍາມຕອນ ໂອ້ຍ ກາງເວັນພີ່ນ້ອງ ອາກາດກໍຮ້ອນໆເດີມື້ນີ້. ມາອີກແລ້ວ ແມ່ປ້າມາເຮັດເມນູກ້ອຍກະປອມນີ້ແຫຼະພີ່ນ້ອງ. ເຮັດກ້ອຍກະປອມ ອາຫານບ້ານເຮົາ. ຍ່າເພິ່ນກໍຈັກໝາກໂມ່ງ ໃສ່ກໍໃສ່ໝາກໂມ່ງກະສໍພີ່ນ້ອງ. ໝາກໂມ່ງ ເບິ່ງແດ່ພີ່ນ້ອງ ໝາກໂມ່ງກໍເຕັມກະຊາມ. ຍ່າກໍມາຊິກິນໝ້ຽງພ້ອມ ກິນສົ້ມຫັ້ນແຫຼະພີ່ນ້ອງ. ອາຫານບ້ານເຮົາພີ່ນ້ອງ ກ້ອຍກະປອມ ກ້ອຍໄຂ່ມົດແດງເນາະພີ່ນ້ອງ. ອາຫານຫຼັກຄືບ້ານເຮົາ ແກງໜໍ່ໄມ້ພີ່ນ້ອງ ແມ່ປ້າກັບສາວພອນຂອງມັກ ຕຳໝາກຫຸ່ງພີ່ນ້ອງ. ອາຫານຫຼັກໆນະ ຊິມາກ້ອຍກະປອມພີ່ນ້ອງ. ນີ້ເດີພີ່ນ້ອງ ມາຮອດຂັ້ນແມ່ປ້າຊິຂັ້ນໃສ່ອັນໝາກອັນນີ້ກ່ອນເດີພີ່ນ້ອງ ໝາກອັນນີ້ ນີ້ ໝາກມ່ວງກະສໍພີ່ນ້ອງ. ດຽວແມ່ປ້າກໍຊິເອົາຜັກຫອມເພີ່ມລົງ ເອົາເຫັດຜົງລົງພີ່ນ້ອງເອີຍ. ພຸ້ນລະ ອາຫານບ້ານເຮົາ ແຊບໆໆໆ ມາແຊບໆນຳກັນເດີພີ່ນ້ອງ. ພຸ້ນນະ ໃສ່ອັນນີ້ແລ້ວ ແລ້ວກໍແມ່ປ້າກໍຊິມາໃສ່ຜັກຫອມພີ່ນ້ອງ. ປ້າກໍເອົາມືໃສ່ຖົງຢາງກໍບໍ່ຮຸບໄດ້ ບັດມືບໍ່ໃສ່ຖົງຢາງ. ມາກິນອາຫານແຊບໆນຳກັນມື້ນີ້ ເມນູກ້ອຍກະປອມເດີພີ່ນ້ອງ. ພຸ້ນນະ